መርሐባ ብኩም ሓይሳም መተቅብለት ተለፍዝዮን ኤሪትርያ፣ ደለ ተህሌኩም ሰላመትና ንቀድም። እትሊ ለህሌነ ዲቡ ወቅት፣ ምን ግርበት ናይ ለሐልፈ ወርሕ ሰብተምበር ናይ ሰነት 2017 ለአንበታ ወእስክ እለ ለአተላለ ለሀላ ቅርሲስ ለትሓበረ ዲቡ ብርድ ድቁብ ሀላ። እሊ ብርድ እሊ፣ አስክ ወርሕ ማርስ ናይ እለ ሰነት እላ እግል ለአተላለ ክምሰል ቀድርመ ሰብ መቅደረት ሜትሮሎጂ ለሐብሮ። እትሊ ሒን እሊ ለመጽእ ውልዋል ምን ጠቢዐቱ፣ በራደት እበ ክምሰል መጽእ ልሙድ ምንማቱ፣ ዮም ዓመት ምን ቅያስ ናይለ ለሐልፈያ ክልኦት ቀይም ለልደቀብ ብርድ ልትረአ ክምሰል ሀላ፣ እተ ለሐልፈ ወርሕ 12 ሌጠ 4 ዲግሪ ሰንቲግሬድ ምተሐት ባሕ ክምሰል ትቀየሰ፣ ወዲብ እሊ ለህሌነ ዲቡ ወርሕ ዩናይር ሰነት 2018 ህዬ 2 ዲግሪ ሰንቲግሬድ ምተሐት ባሕ ጋብእ ክምሰል ሀላ፣ ስጅል ሜትሮሎጂ ለሐብር። እብ አሳሰ እተ ለሐልፈያ 45 ሰነት ለሰጀለት በራደት ሐብሬ ሓለት ሀዋእ ዲብ ዐድና፣ ለደሀረ ቅያስ በራደት ዲብ ሰነት 1985 ክምሰል ዐላ፣ ወእሊ ህዬ 6.5 ዲግሪ ሰንቲግሬድ ምተሐት ባሕ ስጁል ክምሰል ዐለ ልትሀደግ። እሊ 3.8 ዲግሪ ሰንቲግሬድ ምተሐት ባሕ ባጽሕ ለሀላ ብርድ ቀይም ዮም ዓመት፣ መዋጥኒን ዲብ ልባሶም፣ ዲብ ሐረከቶም ወዲብ ሙነቶም መደጋግ ኢወደው ምን ገብእ መደረት ዓፍየት እግል ልሰብብ ክምሰል ቀድር ፈሬዕ ሜትሮሎጂ ለሐብር። ከናይ ዮም ምሴት በርናምጅ ገለብ ደሐን ዲብ እሊ ተየልል እሊ ለረከዛ፣ ህቱ ለሰብበ ዲብነ መደረት ወመዳፈዕታ እበ ለከስስ እግል ንህደግቱ። እትሊ አርእስ እሊ ተውዴሕ እግል ለሀበና፣ ዲብ ውዛረት ዓፍየት ፈረዕ አቅሊም ዐንሰባ መስኡል ፈሬዕ መራቀበት ሕማም ቲቢ ሻብ ሳምሶም መሓሪ ብኢዱ ዓዝማም ህሌና። ሻብ ሳምሶም፣ ሰናይ ደሐን መጸካ። ሰናይ ደሐን ጸናኩም። እሰልፍ፣ ምን መዲነት ከረን እግል መጅተማዕ ሐብሬ እግል ተሀብ፣ ዲብ አስመራ፣ ዲብ ስቱድዮና ብሕድራትካ፣ እብ ስሜቼ ወእብ ስሜት ኩሎም መተቅብለት ተለፍዝዮን ኤሪትርያ እግል ሐምደካ ወዲብ ሽቅልካ ዐውተ ወሰርገል ተምነ እግልካ። እሊ እንሸርሑ ለጸንሐና ብርድ ምን አያቱ ለልትበገስ? ሰልፍ እተ መበገሲሁ እግል ንትሃጌ። ሰኒ እዩ መንደር። አዜ ሰልፍ እንደ ኢለንብት አነማ እግል እሊ ወቅት እሊ ለሀብኩምኒ እግል እሊ እግል ሽራሕ እግል ሸዐብ ሰልፍ እንደ ሐምደኩም እግል አሰብደ ይሐዜኒ። ወእሊ ብርድ እሊ ለንብሉ ለህሌና እንደ ትፈናታ ዲብ ክልኤቱ ለንትፈቴ። ለአወላይ እተ ወቅት ሐፋነት ምን እሊ ናይ ከለ ስዑዲ ዐረብ ለኢማራይትስ ምኑ እንደ ለስተብደቱ ለለመጽእ። አዘ ምኑ ዲብ ናይ ሬድ ሲ ሑድ በሐር ምኑ ሰበት ለነሲ ለበራደት ሽወያ ቱ። ላኪን እትሊ ወቅት እሊ ለህሌናሁ ምን ሳይቤርያ እንደ ለንበታ አስክ ሰለማዊ ውቅያኖስ ምኑ እንደ ነስአ ሰበት ለገይስ ለብርድ እንሰር ማራ ብርድ ህለ በህለቱ። ለሰበብ ናዩ ውቅያኖስ አስክ ልትዐደ ልትዐደ ማለት ማራ ብዙሕ ቱ። አዘ እብ ሰበብ ናይ እሊ ወምን ሳይቤርያ እንደ ለነብት ወሳይቤርያ ሐቆ ረኤናሃ ዐድ በረድ ቱ። ከእሊ ሰበብ ናይ እሊ ለህሌናሁ ወቅት እሊ ምን ሳይቤርያ ሰበት ለነብት ቱ በህለት ቱ። ግሩም። ብርድ ሐቆ ሀላ ዳኢመን ገሽለት ናይ ገነፊእ ሐርቅ አው ስዕለት ህሌት። ሚቱ ለተራበጥ እት ፍንጌ እሊ ክልኢቱ ለሀለ፣ እት ፍንጌ ብርድ ወእት ፍንጌ ገሽለት ገነፊእ ለሀሌት ዕላቀት ሚተ እግል ኒበላ እንቀድር? ሰኒ። አዘ ለስእለት እለ ለሸዐብ እግል አምረ ለብዲበ ስእለት ሰበቱ፣ እተ ወቅቱ ሰበቱመ፣ እሊ ስእለት እሊ ሐቆ ምዛኩም ግን ሐምደኩም ፈተ። አዘ ለስእለት ወለይ ብርድ እሊ ሚቱ ሐቆ ቤልና ናዩ፣ ሰልፍ እብ እንግሊሽ ሐቆ ረኤናሁ ኮልድ ስሜቱ፣ ባህ ብርድ ትል ስሜት ላይና ሕማም ማለቱ። አዘ ሰልፍ አዘ ምን በዲር ለዐላቱ፣ ሐዲስ ሕማም ደይኮ፣ ምን በዲሩ ምን አዳም ለዐላቱ። አዘ ቀደም 13 ክፍለ ዘመን ቀደም መውለድ አልዒሳ ባለቱ ለዐላቱ። አዘ እሊ ላኪን እሊ አስባብ ናዩ ትል ቅሩብ ቱ ለተአመረ ሚቱ ለለምጽኡ እሎም ከለ ሪኖ ቫይረስ፣ ፐኪኖ ቫይረስ፣ አዲኖ ቫይረስ ልትበሃሎ ቫይረስ አስክ 200 ለበጽሖ ለትፈናቶ ቫይረስ ቶም ለለመጽኡ። ላኪን እሊ ብርድ ወምስል እሊ ሕማም እሊ ልትጸባበጥ ሐቆ ቤልና፣ እትሊ ወቅት እሊ ሐዲስ ሪሰርች ዲብ ናይ አሜሪካ ለትወዳ አይወ ለልትበሃል ቱ። እንከፎ ሐቆ ቤልና፣ አዘ ለነፍስና ኩል ዶል ከፎቱ ሐቆ ቤልና፣ ክን ናይ ጅንዲ ቱ በህለት ቱ። አዘ ሰልፍ ለጅንዲ ስለያ ናዩ ሐቆ ኢሸቀ ጋ ዴሽ ኒበሎ ድሓን። ለደሽ ሐቆ ስለያ ናዩ ኢሸቀ ገባ፣ እብ አባይ ቱ ለልትወረር። ስካቡ ባህለቱ። ሐብረ ለለህይቦ ለቡ። ሐብረ ለለህይቦ እንደ ሰክብ ግልዘመቱ። እንደ ሰክብ ለልዘመቱ ባህለቱ። አዘ እሎም ናይና ሴልስ ለወሀዮ ለንብሎም ባህለቱ፣ እት ወቅት ብርድ ኢንተርፌሮን ለልትበሃል ፕሮቲን ሀላ፣ እሊ ሚ ቱ ለሽቁል ናይ ሐቀ ቤልና ሐብሬ ቱ ለለሀይብ። ክን ዓይነት ቫይረስ አባይ ዲብና አተ ህላ አዘ ደገጎ ለልብል ማለት ቱ። እሎም ለስለያቶም። እሎም ለስለያቶም። አዘ ደገጎ ልብል ወለ ናይና ሴልስ አዘ ምን ልትወደ እግሉ እንደ ዳለ ጸንሕ ባለቱ። ወግል እሎም ቫይረስ እሎም እበ ናይና ደሽ ምና ናይና አካላት ለበድዮም ባለቱ። ላኪን እት ወቅት እሊ ብርድ እሊ እሎም ኢንተርፌሮን ለንትበሃዮም እሎም ስለያ ለንብሎም ለሌና ኢልሸቀውኒ። ከዘ እሊ ሐብረ እሊ እንደ ሸፍጋ ኢልበጽሕ ንባለቱ። እብ ሰበብ እሊ ዘ ለቫይረስ ወቅት ረክብ እግል ትፋሪ አው እግል ብዛሕ ባለቱ። ወብ ሰበብ እሊ አካላት ናይና እቡ ሸርሕ። ወካልኣይ ሰበብ እሊ፣ እሊ ናይ አንፍ ናይና እት ወቅት ብርድ እሊ ምን ተሐት 33 ዲግሪ ሰንቲግሬድ ቱ ለትከረ ለናይና አካላት ባለቱ። ወዘ እሊ እግለ ቫይረስ እግል ትራባሕ በክት ለሀይቡ። ላኪን አወለን ለሰበብ ናይ እሊ ብርድ ምስል እሊ ስዕለት አው ምስል እሊ ሕማም ሚ ቱ ሐቀ ቤልና፣ ላኪን እትሊ ወቅት ለህሌና ሐቀ ረኤና አዳም ኩሉ ዲብ አይ ልስዐ ሐቀ ቤልና ዲብ ቤት ቱ ልስዐ ጅወ ግልእተ። አዘ ኩሉ ለአዳም ዲብ ጅወ ቱ ለልከመ። ኩሉ ጅወ እንደ ለአተ ዲብ ሐቲ ቤት ቱ ለልከብም። አዘ አዳም ከምህለ ብዙሕ ምስትንፋስ ብዲቡ። ወእሊ ቫይረስ ለንብሉ ለህሌና እብ ድሮብሌት ቱ ምን አዳም ዲብ አዳም ለልትዓደ። ከዘ እሊ አስባብ ናዩ ለአወላይት ለንብለ ለህሌና ኩሉ አዳም ዲብ ጅወ ሰበት ልትጀማዕ ቱ ተብርድ እንደ ፈርሃ ዲብ ከደን ለልትገሰ አለቡን እት ወቅት ሰበብ ናይ ዐደዮ ገብአ አለ። አዘ እሊ አወላይ ሰበብ ናይ ዐደዮ ገብአ አለ ባለቱ። ወለ ካልኣይ ለቤልናሁ ከ እሎም ቫይረስ ለንብሎም ለህሌና እግል እሊ ሰበብ ለገብኦ ለህለው እት ወቅት ብርድ እንደ በዝሐቱ ለልትፋሮ ባህለቱ። አዘ እብሊ እግል ልትአሳሰር ቀድር ባህለቱ። ግሩም። እምበለ ለቴልካሁ ሰበብ ናይ ዐደዮ ብዕድ ሄኒ፣ እብ ከአፎ እግል ልትዐደ ቀድር እሊ ሕማም እሊ? ምን አዳም ዲብ አዳም ሕማምመ ብዙሕ ምን እዩ እምብሉ፣ ላኪን መደረት ለለአጀሬቱ ካሰተን፣ ሐረግ እንምጽኦ ምን ቀድር ለህቱ ለለአዳምዖም ዝያደት፣ ላኪን እተ አግቡይ ናይለ ዐደዮሁ። አደ መሰለን ባሳት ሀላ፣ ክማ ትብሉ ለጸንሐካ አዳም ብዙሕ ለልትአከብ ዲቡ አካናት ሀላ፣ ትንፋስ ሀላ፣ እበ ለለዐደ። ሀል ክምሰለ ናይ ቲቢ በስ ዲብ አንፍና መንዲል እንደ ወዴና ወዲብ አፉና እግል ንስዓል ወእግል ንሀጥሽ ወእግል ነአተንፍስ ብና ወላ አስባብ ብዕድ ሀላ እግሉ እበ ለለዐደ ኮቱ? ሰኒ፣ እሊመ ግሩም ሰኣል ቱ። አዘ ምን አዳም ዲብ አዳም እሊ ሕማም እሊ ልንትዓደ ንብሉ ለህሌና ባለቱ። አዘ ኦሮ አግቡይ ናዩ ሚ ቱ ሐቆ ቤልና እብ ትንፋስ ቱ። ሰልፍ ለአግቡይ ናዩ እብ ትንፋስ ቱ። እምበሬሁ ሄ አይ ሓጀት ለአዳም ሕሙም ለህላ ለጸብጠዩ ኩባያ ልግባእ፣ መንዲል ልግባእ፣ ብዕድ ልግባእ፣ ረሺድ ፈግር እብ አንፍና ባለቱ። እሊ ረሺድ እሊ እብ መንዲል ለህለ ግብእ ብዕድ ለአዳም ብዕድ ለይሐመ ሐቆ ጸብጠዩ ወዲብ አንፉ አው ዲብ ዕንቱ አው ዲብ አቡሁ ሐቆ ጸብጠ እሊ እግል ልትዓደ ዲቡ ቀድር በህለቱ። ወእምበሬሁማ ለአክረሚቱ እት እዴና። እሊ እዴና እብ ሳቡን እንዴ ኢነሐጽቡ ሐቆ አንፍና አፍና ሐቆ ጸበጥና ለቫይረስ እተ እዴና ቱ ለህለ። አዘ አወለን ሰበብ ናይ እሊ አትዓደዮት እሊ ርስሐት ቱ በህለቱ። ሰበት እሎም ቫይረስ ዲብ አየር ከም ወዱ ሐቆ ቤልና አስክ 18 ሰዓት ጸንሖ። አዘ እት እዴና ላዝም ቶም ግልእተው። አዘ እንዴ ኢነሐጽብ እብሊ ርስሐት እሊ ሰልፍ መትዓደዮት ናዩ ቱ፣ ወምን አዳም ዲብ አዳም እብ ምስትንፋስ ልግባእ፣ እብሊ ለቤልናሆ ምን ረሺድ ለፈግር እት አይ ኩባያ ልግባእ፣ መንዲል ልግባእ፣ ሓጀት ለአዳም ብዕድ ሐቆ ጸብጠዩ፣ አትዓደዮት ናይ እሊ፣ እሊ ኦሮ ምኑ ቱ፣ ወክልን ልብሉ ለህሌና ለአዳም እት ኦሮ ቱ ለልጀመዕ። እት ኦሮ ሐቆ ጀመዐ፣ አዘ ሚ ቱ ለሰበብ ናዩ? ምነ ሕሙም እተ ብዕዳም እግል ልትሳገር ዓዲ ቱ በህለቱ። አዘ ምግን ውደ ብዲብና ኦሮ ሕሙም ሐቆ ህላ ሽወየ ምነ አዳም ሪም እግል ልብል ብዲቡ፣ ወእምበሬሁ ሄ ዲብ አንፉ አው ዲብ አፉ እንደ ለሀንጥስ ገብእ፣ እንደ ልስዐል መንዲል እንደ ወዳ እግል ድብኡ ብዲቡ በህለቱ። ግሩም፣ ሐይሳም መስተቅብለትና እግል ሻብ ሳምሶን መሓሪ እብ ክሱስ ገሽለት ገነፊ ስእለት ምን ብኩም ሐሬ ወቅት ግንሀበኩም ቱ። ብዕልብ ተለፎናትና 12 14 74 ወ12 14 54። እሊ እግል እለ ገሽለት ናይ ገነፊ ምስል እሊ ብርድ ለመጽእ ለለዓዴ ቫይረስ ዲበ አይ ክፋል ናይ ገሮብና ቱ ለልትፋሬ? ሰኒ፣ አዘ እሊ ቫይረስ ለንብሎም ለህሌና ኦሮ ቫይረስ እንዴኮ አስክ 200 ለበጽሖ ልትፈናተው ቫይረሳት ህለው። ላኪን ምን እሎም ለበዝሐ እግል እሊ ግንፋዕ ለንብሉ ህሌና ለለመጽኡ ሪኖ ቫይረስ ለልትበሀልቱ በህለቱ። እሊ እተ እሊ ናይ አንፍና እትሊ ውእቱ ለልትፋሬ። ላኪን ምን እሊ እት ኩሉ ለወሪድ አስክ ለብሮንቻይ ለንብሉ አስክ ለተሓት ቀደም ላይ ሳምቡእ ለህላ እግል ልብጻሕ ቀድር በህለቱ ለናይ ሕማም ናዩ። ላኪን አትፋራዮት ናዩ እትሊ ናይ አንፍ ናይና ዲቡ ቱ ለነብት በህለቱ። ሚ ጠባይዕ እብሊ እሊ እበ ገሽለት ናይ ገነፍእ ለመጽእ ምን ብዕድ ሕማማት ለትፈንትዩ፣ ክእሊ ክእናቱ ናይ ግንፋእቱ ናይ ሀዋቱ ግቲበሉ ለትቀድር፣ ናይ በራደቱ ግቲበሉ ለትቀድር፣ እሻረት ፍንቲት ሚ ቡ ምነ ብዕድ? ሰኒ፣ አዜ ኩል ዶል እትሊ ምግል ውደብ ዲቡ ለሸዐብ አው ለሻብ ኩሉ በህለቱ። አዜ እሊ አዳም ሕሙም ሐቆ ብዲቡ፣ ጂና ንኡሽ ልግባእ፣ ብዕድ ሕሙም ሐቆ ብዲቡ፣ ሰልፍ እንደ ሸፍጋ እተ ሕክምነ እግል ጊስ ብዲቡ በህለቱ። አዜ ሰበብ ናዩ ሚ ቱ ሐቆ ቤልና፣ እሊ ግንፋዕ እሊ እት ብዕድ እግል ልትዓደ ቀድር። ኦቲቲስ ሜድያ ለንብሉ፣ ዲብ ናይ ኒሞንያ ኮምፕሊኬሽናት እግል ለምጽእ ቀድር በህለቱ። አዜ ሰልፍ እንደ ሸፍጋ ለአዳም እት ሕክምና እግል ጊስ ብዲቡ በህለቱ። አዜ ዲቡ ሐቆ መጽአከ ብዙሕ ናይ ዲያግኖስ ለትወድዩ መካኒዝም ህለ በህለቱ። አዜ ዲብሊ ስቴቶስኮፕ እንደ ወዴካ ክትስማዕ ቱ፣ ኤክስሬይ ክትውደ ዲቡ ቱ፣ ናይ ጥፋእመ ሐቆ ሐዜከ ናይ ጥፋእመ ክትውደ ብዲቡ ቱ፣ ብዕድ ከለ ቲቢ ገለ ኢልግባእ በህለቱ። ኒሞንያ ኢልግባእ። አዜ እሊ ኩሉ እንደ ርኤከ ናይ ግንፋዕ ሐቆቱ ላኪን መብዝሑ ዶል እሊ ግንፋዕ ለልትበሀል ሐፋነት አለቡኒ። ለግንፋዕ አዜ ምነ ጸብጠተካ ምን ሐቴ ዮም አስክ ሰለስ ዮም ቱ ለልትረአ በህለቱ። አዜ እንሰር ረሺድ ብዲቡ፣ ስዕለት ብዲቡ፣ እንሰር ናይ ወሪድ ናይካ ሕርክርክ ለልብል አነ ላኪን ሓጀት ስስ ምዕል ብዲቡ። ዋዲ ህሌኮ ሳምሶን። እለ ስዕለት ናይካ። አይዋ። አዜ እለ ስዕለት ናይካ ስስ ዮም ሚ ትመስለካ? ኩል ዶል አዜ ለስዕለት ሐቆ ጸብጠተካ ዲብ ሐቴ አስክ ሰለስ ዮም እሊ ለንብሉ ህሌና አሽዓር ቱ ለልትረአ። ወለኦሮ አዳም ለነፍሱ እምበር አይ ሓጀት ለነፍሱ ኖሱ እግል ልፍገር ምኑ አስክ ሰብዕ ዮም፣ አስክ 14 ዮምማ እግል ልንሰእ ቀድር በህለቱ። አዜ ለስስ ዮም ናይካ ሑተ ምሽክለት አለቡኒ። ግሩም። ገለ ገለ አንፋር ዲብ እሊ ገሽለት ናይ ገነፍእ እብ ክሱስ በራደት እተ ለመጽእ ዲበ አውቃት ምስል ሕማም ቲቢ ለአትጻቡጥ። ሀለ ክልኤ አማን ቱ እሊ እግል ኒበሉ እንቀድር። ወላ በስ፣ ያኒ፣ ኩሉ ስዕለት ለሐማ ዲብ ዕያደት እግል ልምጸእ ቡ፣ በስ እብ መርመራ እግል ልትአከድ ቡ። ያኒ፣ እግል ሚ ለአትጻቡጥ፣ ሚ ተራብጥ ምን ሀላቱ? ሰኒ፣ አዜ ኦለ ኩሉ ግንፋዕ ለብዲቡ አዳም ላዝም ቱ ዲብ ሕክምና እግል ልምጸእ ብዲቡ በህለቱ። አዜ እሊ ሚ ቱ ብዕድ እግል ልግበእ ቀድር። ስዕለት ብዲቤ እንደ ቤልካ ስዕለት ተ በስ ክትበል ኢትቀድርኒ። አዜ ናይ ቲቢ ምነ ብዕዳም ስዕለት ፍንቱይ ለቤላቱ፣ ምን ክልኤ ሳምን ወለዐል ስዕለት ሐቆ ህለ እግልከ በህለቱ። አዜ እሊ ላዝም ቲቢ ቱ እንደ ቤልካ ኖስከ ነፍስከ እንደ ነሳእካ እት ሕክምና ክትጊስ ብዲብከ በህለቱ። አዜ ናይ ጥፋእ መርመራ እንደ ወዴከ ነፍስከ ክትእመር። ላኪን አይ ነፈር ሕማም ስዕለት ሐቆ ብዲቡ ላዝም ዲብ ሕክምና እግል ጊስ ብዲቡ። ወዲብ ሐኪም እግል ልትረኤ አው እግል ልትከየፍ ብዲቡ በህለቱ። ለሐኪም እሊ ስዕለት ቱ አው ኒሞንያ ቱ አው አዝማ ቱ አው ብዕድ ሬስፒራቶሪ ዲዚዝ ቱ እንደ ቤላ እንደ ትፈናተ ዳዋሁ ለሀይቡ በህለቱ። ላኪን አዜ እትለ እብሊ ለህላ ሽዕር እንደ ንትሃገ ስዕለት ኩል ዶል አዳም ወደ መስለካ ኖሱ ዳወ ነስእ ምን ፋርማሲታት በህለቱ። አዜ እሊ እኩይ ቱ። ሐኪም ለኢቀረረዩ። ሐኪም ለኢቀረረዩ ዳወ ነስእ። እሊ ለንብሉ ለህሌና ስዕለት እብ ቫይረስ ቱ ለልመጽእ ለንብሉ ለህሌና። ወከባሲል ልግባእ አይ ናይ ባክቴርያ ዳወ ምን ፋርማሲ ሐቆ ነስአካ ሐበት ኢነፍዑን እግል እሊ ሕማም እሊ በህለቱ። ክሱሰን ሬዚስተንስ ቱ ለትመጽእ፣ ተጻዋርነት፣ እግለ ብዕዳም ባክቴርያ ተጻዋርነት ቱ ለትመጽእ። አዜ ክሱሰን እሊ ቫይረስ ለመጽእ ስዕለት ሐበት ዳወ አለቡኒ። ለዳዋሁ እምበር ናብራ፣ እምበር ሕፉን እሊታት ቱ ለዳዋሁ ወእግለ ሐፋነት ሐቆ ብዲቡ ለአዳም አው ክኒ ዕቅቡ አው ገለ ወጀዕ ሐቆ ብዲቡ ከለ ፓራሲታሞል፣ ብሩፎን እሊ ቱ ለተሀይቡ። እግለ ሲምፕቶምስ ለንብሉ እግለ ሻዕር ናዩ እግሉ ለነቀናቅስ ቱ እምበር ዳዋ አለቡኒ በህለቱ እሊ። ግሩም፣ ሕሳም መተቅብለትና እግል ሻብ ሳምሶም እብ ክሱስ እሊ ነህድግ ዲብ ለህሌነ አርእስ እግል ትስአሉ ለትሐዙ ብዕልብ ተለፎናት 12 24 74 ወ12 24 54 እንዳ እተሰልኩም እግል ትስአሉ ትቀድሮ። እሊ ሕማም እሊ ዲበ መጅተማዕ ለለአመጽአ መደረት አክል አያተ ናይ ዓፍየት እግል ኒበል እንቀድር። ምን ወሚ ሰብብ እባሁ አተላለ ገአ ምን ገብእ፣ አው አዳም ኢትሓፈዘ ምን ገብእ፣ ብዕድ እግለ መቃወመት ናይከ እግል አደቅብ ለቀድር ሐቆመ ኢትነስእ ገብአከ፣ ወዲብ ሐኪም እንደ መጽአከ አድውየት፣ ሽውየ ምህለት ለልሀይቡ ደዋ ዶ ለቡ ትብል ህሌከ ኢኮን? ናይወ። ከምህለት ለልሀይቡ ደዋ ኢነስአከ ገአከ ምን ገብእ፣ እት ሚ ደረጀት እግል ለአብጽሐነ ቀድር? ሰኒ፣ አዜ ሰልፍ እሊ ስዕለት እለ ሐቆ ረኤናሁ፣ ሐቆ ለነፍስከ ናብረ ሐቆ ኢነስአከ፣ ብዕድ ሐቆ ኢወዴከ፣ ወመሻክል ለመጽእ ሐቆ ቤልናሁ፣ ከም አጀኒት ናእሽቶም ምን መድረሰት እብለ ሕማም እሊ ለበክሮ። ወሐረ ዲብ እምትሓን ባሕለ ለመጽኦ። ባሕለ መጽኦ። ወከም ቶም ዲብ ሽቁል ለበጥሮ። አዜ ክሱሰን እትሊ ቅሩብ ሪሰርች ዲብ አሜሪካ ለትወደ ሐቆ ረኤነ፣ አስክ እት ሐተ ሰነት አስክ 100 ሚልዮን ነፈር እብ እሊ ሕማም እሊ ዲብ ሕክምና ቀርቦ። ወአስክ 89 ሚልዮን ለገብእ ናይ ፈስል አምዕላት ልትቀረጭ። ለአታርሞ። ወአስክ 24 ቢልዮን ለገብእ ግሩሽ እብ ዶላር ቱ ለንትሃገል ህሌና፣ እግል ዳዋ እንደ ትቤላ ልበደ በህለቱ። እሊ ኩሉ እተ ናይለ ኢኮኖሚ እተ ናይ ሸዐብ ለለመጽኡ መሻክል ትርእዩ ህሌካ። እብሊ እተ ናይና ሪሰርች አው መጽናዕቲ ሰበት ኢወዴና እምበር ብዕድ መሻክል ቱ ለለመጽእ። አዜ ለአዳም ላዝም ልደገግ ብዲቡ በህለቱ። ነፍሱ እብ ናብራ እብ ብዕድ ወእንደ ሸፍጋ እት ሕክምና እግል ልምጸእ ብዲቡ። አዜ ስዕለት ደሐን ቱ ኖሸ እግል እዳዌ ቱ እንደ ቤልካ እት ቤትካ ሐቆ ትገሴካ እት ብዕድ ኮምፕሊኬሽንስ ለንብሎም ከለ ኦቲቲስ ሜድያ ናይ እዘን ረክሲ ለንብሉ በህለቱ፣ ናይ አንፍ ረክሲ ወጅዋ ናይ ሳምቡእ ነክሲ ከለ ኒሞንያ ለንብሎም ወእት ብዕድ እግል ልምጸእመ ቀድር በህለቱ። አዜ እሊ መሻክል እሊ ዲብና ኢልትዐደ እንደ ሸፈግና እተ ናይ ሕክምና አው ዲብ ዶክተር ግንቅረብ ብዲብና በህለቱ። ሰልፍ ለስዕለት እሊ ስዕለት በስ ቱ ወላ ብዕድ ሕማማትመ እግል ልትፈተ ብዲቡ። እት ቤት እንደ ትገሴና ለነአምሩ ኢኮኒን በህለቱ። ለአዳም እንደ ሸፍጋ ዶል ለረአያ ዲብ ሐኪም እግል ልቅረብ ብዲቡ ወእንደ ሸፍጋ እግል ልዳወ ብዲቡ በህለቱ። ምን ለአዳመ እሊ ሕማም እሊ ሰልፍ ዲበ መጅተማዕ፣ ዘ መጅተማዕ ብዘሕ ሀላ፣ ሸባባት ህለው፣ እብ ዕምር ዐበይ ገነድብ ህለው፣ ምግባያም ህለው፣ አጀኒት ናይሽ ህለው፣ ዐመሲ ህለያ፣ ሐራሳት ህለያ፣ ዓሉቅ ህለው አጀኒት ናይሽ። ምን ለአዳመ፣ ምን ለአዘ ሰልፍ እታ ለበዝሐ መደረት ለወዱ ዲብ ክፋል ናይለ መጅተማዕ ሹቱ? ሰኒ። ሩሩም ሰኣልቱ። አዘ እትሊ ተይ ለደማ ሐቆ ቤልና ክልኦ ኤክስትሪምስ እለ ለንብሎም በህለቱ። ለአጀኒት ናይሽ ወለዐበይ። ዲብ እሎም ክልኤቱ ለበዝሐ ለለደምዕ እሊ ሕማም እሊ በህለቱ። ወእምበል ዮም ህዬ ብዕዳም እሊ ኢሚኖኮምፕሮማይዝድ ለንብሎም አው ለናይ ተጻወርነት ናይለ ነፍሶም ለተዕባ አዳም እሎም ናይ ካንሰር ወእምበል ዮማ እሎም ዳወ ለነስኦ ህለው እሊ ናይ ከለ ፕሬድኒሶሎን ኮርቲኮስትሮይድስ ለልትበህል እግለ ኢሚዩኒቲ ለናይካ ለለዳክም በህለቱ። ወእምበል ዮከ ሽከሪ ለብዲቡ አዳም ናይ ልብ መሻክል ለብዲቡ አዳም፣ እሊ ሕማማት እሊ ለብዲቡ፣ እሊ ስዕለት እሊ እንደ ሸፍጋ እግሉ እግል ልጽበጥ ቀድር። ወእምበል ዮከ አዳም ሽጋረት ለሰተ። ለሚቱ ለመሻክል እሊ ለሳምቡእ ናይካ ተካርቡ ህሌካ በህለቱ። አዜ እንደ ሸፍጋ ለስዕለት እግል ትጽበጠከማ አኪድ ቱ በህለቱ። ከእትሊ እግል አድምዕ ቀድር። ግሩም። መሰለን እብ ፈሬዕ ሜትሮሎጂ ማለልሀ ቀዳሚት ከበር ዐለ እግል እለ ሓለት ናይ እለ ሀዋእ ለህሌነ ዲባ ለልሐብር በህለቱ ለአዘ ዲብ መእተይ እንደ ጨመምና ቅሩባም ለጸንሐነ። ከአዳም ዲብ ሐረከቱ ወዲብ ሙነቱ ኢትደገገ ምን ገብእ ዲብ ዓፍየቱ መደረት እግል ልሰብብ ክምሰል ቀድር ሽሩሕ ዐለ። ከፎ እትለ እስክ ሽወያ ፊሕ እንደ አበልከ ምን ሸርሖ ግና ሙነት እምብል እንደ ህሌነ ወዲብ ሐረከት እምብል እንደ ህሌነ ኮቱ። ሰኒ፣ አዘ ናይ ሜትሮሎጂ አቅርቦሙ ለዐለ ግሩም ሸሪሕቱ እግለ ሸዐብ በህለቱ። እት ፍንታዩ፣ መሰለን ሐቆ ረኤነ ዲብ አንታርክቲካ ለህለው ቢር ድብ ለንብሉ በህለቱ። ወዲብ እሊ ናይ አፍሪቃ ለህለው ድቢ ሐቴ ቶም ኢንብሎምኒ። ለሆም ብዙሕ ጨግር ብዲቦም፣ ወእሎም ሑድ ጨግር ብዲቦም በህለቱ። አይ፣ እዘ ምሽቱ ለትፈናትዩ ሐቅ ቤልና ለህይ ብርቱ። አዘ እሊ ናይከ ከለት ላዝም ሐፋነት ለትሐዝዩ። ለጨግር አዘ ምን ነፍዕ ዲብከ? እግለ ሐፋነት በህለቱ። ወአዘ ከምሰል አዳም ኩሉ ዶል ንሕነ ወማሽን ሐቴ ንሕነ። አዘ ዐረብየት ምንድሊ አስክ ባጽዕ አው ማሳወ ለትገይስ ዲባ አው ምንድሊ አስክ ዐተክሌዛን ለትገይስ ዲባ ሐተ ነዳደይ ተከርብ ኢንብልኒ። እሊ ባጽዕ ለትገይስ ብዙሕ ነዳዲ ተሐዘ። ወአዳም ዲብ ወቅት ብርድ ለነፍሱ እግል ሕፈን ናብረ ብዙሕ ለሐዘ በህለቱ። ስለዚ ነፍስከ እግለ ትሓፍን ብዙሕ ናብረ ክትብልዕ ብዲብከ። አዘ ሑድ ናብረ ሐቆ በልዐከ ለነፍስከ ኦሮሁ ግለ ተሓፍኑ ብዙሕ ካሎሪ ግለ ብደየቱ በህለቱ። አዘ ለኢሚኒቲ ናይካ ሚ ግል ብደየቱ። ሐቆ ናብረ ኢትነስእ ጋካ ተሐት ግል ትከሬቱ። ወለተጻወርነት ናይካ ሐቆ አለቡ እብ ለገብእ ሕማማት እምበር ለስዕለት እብ ለገብእ ሕማማት ግል ትጸበጥ ላዝም ቱ በህለቱ። ወልባስ ናይና ቤላ ለሜትሮሎጂ እልማ ህግየ አማን ቱ። ልባስ ብዙሕ ሐቆ ወዴካ ሐፋነት ብዲብከ በህለቱ። ናይነ ኩል ዶል አዳም ምን ልትበህል ለቦዲ ዲግሪ ሰንቲግሬድ ናዩ ላዝም 35 ግልጓ ብዲቡ ምን ንብል ኩል ዶል ምሽ። አዘ እሊ ግልግባ ሐቆ ብዲቡ ላዝም ቱ እንተ ልባስ ግትውደ ብዲብካ። አዘ እሊ ልባስ ሐቆ ኢወዴካ እምበር እሊ ስዕለት ብዕድ ብሀወ ለትገብእ ከለ ኒሞንያ ገሌታት ግትምጸከ መቀድር። ወእተ ሰልፍ እንደ ነስተብደ ሐቆ ለቤልናሁ ማ ሐቆ ርኤካ እሊ ቫይረስ እሊ እት ብርድ ሚ ቤልናሁ እት አንፍና ለበዝሐ ግልትፋረቅ ቀድር። ከብርድ ሐቆላ አንፍና ብርድ ግልጽበጥ ቱ። ብርድ ሐቆ ገብአ ለሪኖ ቫይረስ ለንብሉ ለህሌነ ቫይረስማ ግልትፋሬቱ በህለቱ። ወለኢንተርፌሮን ለንብሎም ለዐልናማ እሎም እግል ግብኦቱ። እሎም ስለያ ናይናማ ኢለስእሎን በህለቱ። ሐቆ የስአለው ወዴሽ ግል ዘመቱ። ወዴሽ ግል ዘመቱ። ወአዳም ዓፍየት ዓፍየት ተባለቱ። ታታ። ዲብ ብዕድ እተ ናብረ ሄኒ ምን ኖዕ ቱ? መሰለን አዘ ዲብ ክምና ለመስል ዛሂረት ናይ ገነፊእ አው ገሽለት ናይ እሊ ግንፋእ ለእምብሉ ሓጃት መከመዳት አው ሰዋኢል ሰኒቱ ልትበሃል፣ ከአዳም ለበዝሐ እብ ልትናፋዕ። እሊ ሄነ ክልኤ አማን ብዲቡ፣ እግል መዳፍዐት ወእግል ሓየዮት ናይ እሊ ሕማም እሊ። አዳም ሰሩ ገሌ ሐሊብ ለሓፍን፣ ሰሩ ገሌ ጀምጀሚል መጭር፣ ሰሩ ገሌ ፈርፈር ዳቅቅ ክእሉ ልቅሕም፣ ሰሩ ገሌ መዓር ወቱም ዲብ ሕድ ለሓብር ክእሉ ነሲ፣ የም አለቡ ቱ ሰሩ ገሌ ለይሙን፣ አራንሺ፣ ጉልጭ አምም ክእግል አክለ ኢተረት ብግኒ ይበሉ እንቀድር እሊ ዲብ ሓየዮት ናይ ለሕማም። አዜ እብ ፍንቱይ እግል እሊ ሓየዮት ናይ እሊ ሕማም እሊ ናብረ እሊ ለንስዕደው ልትበሃል አለቡኒ። አዜ ናብረ ኩል ዶል እግለ ናይካ ኢሚኒቲ ለንትበሃል፣ እግለ ናትካ ናይ ተጻዋርነት፣ እግሉ ግለ ተዓበ ናብረ ክን ንብሉ ለዐልና ላዝም ተለ ለትሐዜ። አዜ አዳም ላዝም ስጋ ክትብላዕ ብዲብካ፣ እሊ ክትብላዕ ብዲብካ ገለ ኢኮኒኒ። ላኪን እተ ቤትከ ለህለ ናብረ ላዝም እተ ወቅቱ በህለቱ። በዲር ሰለስ መረት ነሳሕ ሐቆ ዐልከ፣ አዜ ላኪን ለናይከ ነፍስ ሐፋነት ሰበት ለትሐዝዩ፣ ናብረ ሰበት ሐዝዩ፣ ሐምስ ዶል ትበልዕ በህለቱ። እምበር እንደ ትፈናተየከ፣ እሊ ዓይነት ሕማም፣ እሊ ዓይነት ናብራቱ፣ እግል እሊ ለሰዐዱ ለልትበሃል አለቡን ማለቱ። ለሸዐብ ላኪን እግለ ነፍሱ ለትፈናተ በህለቱ። ሐቲ ዓይነት እንደይኮ ለትፈናተ እግል ርከብ ሐቆ ቀድረ ለሔሳቱ ማለቱ። ምነ ፕሮቲንስ፣ ካርቦሃይድሬትስ፣ ፋትስ ለንብሉ እንደ ትፈናተ ሐቆ በልዐ ለአዳም ለሔሳቱ። ላኪን እለን ወእለን ናብረ ግትብላዕ ብዲብካ ግትበሃል አለቡን። አዘ ሪሰርችስ ብዙሕ ልትወደ እሊ ቪታሚን ሲ ለንብሉ ከለ አራንሺ፣ ሌሙን፣ መሳዐደት ህለ እግሉ ለልትበሃል ሪሰርችስ ሀለ ማለት ቱ። አዘ እሊ ሪሰርችስ ሐቆ ረኤናሁ እት ሰርቱ ለትከፋፈሎ። ሰሮም መንፈዐት ብዲቡ ፍንቱይ እግል እሊ ሕማም ልብሎ፣ ወሰሮም ላኪን መናፈዐት አለቡን ልብሎ። ላኪን እሎም ቪታሚን ሲ ለንብሎም ከለ አራንሺ ወሌሙን እግለ ናይና ናይ ተጻወርነት ሰበት ለዐብ ሰበት ለብሎ ላኪን መናፈዐት ብዲቡ ግንበሉ እንቀድር በህለት ቱ። ለናይ ዓዳት ስራይ ጉሉላት የን ከረ እሊ ሸርቤ ወብዕድ እምብሉ ለህሌና ወመዓር ወብዕድ ሀለ። የም አለቡ ዲብ ክምነ ዲብ እለ ሐርቅ ላትነስኡ። አሃ ምስል እሊ ፍሽፋሾታት ሀለ ላሊ ዶለ ስክባትከ ለትወድዩ አው ሐቆ ተሐምም ለትትፈሽፈሹ። እግልሚ፣ ለገሽለት ናይለ ስዕለት ምን በራደት ማጠቶ፣ ወበራደት ህይ ሐፋነት ግትርከበ ለልብል መፍሁም ሀላ። አይወ። እሊ ህይ አክል አይ ሼድያይ ቱ፣ እሊ ከረ ጀምጀሚል፣ ከረ ቱም እግሉ እንደ መጨርካ ወከረ መዓር ህይ ወለ መደረት ቡ። ሰኒ፣ አዜ ለመደረት አለቡኒ፣ ከለ ጅንጅብል ወመዓር ሐቆ ረኤናሁ መሳዐደት ብዲቡ። አዜ እግለ ሕማም ስዕለት ፍንቱይ እንደ ቤልና እንደይኮ፣ አዜ እሊ ዲብ ሆም ሬሜዲስ ልትበሃል ዳዋታት ህለ። አዜ ኦሮ ምኑ ከለ መዓር፣ ጅንጅቢል ወእለ ከለ አራንሺ፣ ሌሙን ዲቡ አቲቱ በህለቱ። አዜ እሎም ሐቆ ረኤና ኩል ዶል ሚቱ እግለ ናይና መናፈዐት ብዲቦም። እግለ ናይና ናይ ተጻወርነት እግል ርትፍዑ እሎም መናፈዐት ብዲቦም ማለቱ። አዜ ለሔሰ ላኪን እትሊ ናይና መናፈዐት ሚቱ ሐቆ ቤልካ እለ ሀፋ ለንብሉ በህለቱ። አዳም እትሊ ወቅት ሐቆ ሐማም ወደ ሀፋ ልትዐጠን በህለቱ። ላኪን እንሰር ምግል ንደገግ ብዲብና ሀፋ እንደ ልትዐጠን እት ከደን እንደ ተሓፈናሃ ለድስ በስ ግንአተ ብዲብና። አዳም ወደ ለፋርኔሎ ተሓተ እንደ ወድያ ቱ ለልትዐጠን። ፋርኔሎት ላኪን ፈሐም ብዲባ፣ ወለ ፈሐም ቻርኮል ለልትበሃል ካርቦን ብዲቡ። ሀለ ዲቡ። ካርቦን ሀለ ዲቡ። እሊ ካርቦን ከለአከ መሻክልቱ ዲብከ ለለመጽእ በህለቱ። አዘ ቻርኮል እት ከደን እንደ ለፈሓም እት ከደን እንደ ለድስ እንደ ተሓፈንካ ለድስ በይና እንደ አትያይካ ዲበ እግል ተዐጠን ብዲብካ ባለቱ። እንዲኮን ዲብ ቤት፣ ያኒ ዲብ ክመ ትብሎ ለጸንሐካ፣ እሳት ካዲ ምስልካ ግትግባእ አለባ። ግትግባእ አለባኒ። እሊ ለንብሉ ህሌና ቻርኮል ለአከ መሻክል ግለምጽ ዲብነ ቀድር በህለት። ግሩም፣ ፈሀም ናይለ መጅተማዕነ ህይ አክል አይቲ ዲብ እለ አዘ ርኤናሁ ምን ገብእ፣ እበ እትጀሆረ ለቀለ ሕማም ቱ ግኒ በሎ እንቀድር፣ አው ያኒ ዛህረት ቱ ግኒ በሎ እንቀድር። ወበ እትጀሆረ ሄን እበ መቃይስ ለእግሉ ተሀይብ ዐልከ ከማን ጌሞ ምንሁ ምን ገብእ ክብድት ደማር ናይ ዓፍየት ወናይ እቅትሳድ ቱ ለአጀረ ዲበ ቀበት ለመጅተማዕ። ከለፈሀም ናይለ መጅተማዕነ አዘ ምስል እሊ እንተ ግኖስከ ዲበ ናይ ዓፍየት መአሰሳት ሰበት ህሌከ። ወእትሊ ለህሌነ ዲብ ወቀት እሊ ንትሃገ እብ ለህሌነ ዛህረት ሰበት ሀላ። ለፈሀሞ እክል እይቱ፣ እግል ለርአ ወእግል ለአስመዕ እብሊ ስዕለት እላ እንደ መጣ ዲብ ሚ ደረጀት ክምሰል ሀለ እግል ለአምር ለፈሀም ናይለ መጅተማዕነ ከሆት ሀል መጽእ ሀለ ዲብ እስብዳልያት፣ ዲብ ክሊኒካት፣ ዲብ ዕያዳት ወላ ኦሮት ከበስ ተአካኑ ክማ ለትበል ጸንሐከ ልትፈሽፈሽ ሀለ። አዘ መሻክል እሊ ሕማም እለ ሐዲስ ኢኮኒን ክን ለቤልናሁ ቀደም መውሊድ አልዒሳ ለዐላቱ በህለቱ። ላኪን አዘ ለሰዕ አዳሚቱ ምስሉ ረዪም ሰበት ወደ ለሕማም እሊ አመርኩ እንደ ቤላ እት ቤቱ ለልትገሰ፣ እት ቤቱ ለልትዳወ በህለቱ። አዘ መሻክል ሚቱ ለአዳም እንደ ለአምሩ ለሕማም እሊ ሚቱ ለመሻክል ናዩ እብ መጽእ ኩሉ ለአምሩ ማ እት ቤትከ ትርእዩ፣ እት ብዕድ ትርእዩ፣ ኩሉ ትርእዩ፣ አግዋልካ ትርእዩ፣ አዳም አምሩ። ላኪን ሕክምና ገይስ ሐቆ ቤልና ኢገይስኒ። ኖሱ ምን ፋርማሲታት ከባሲል ወገለይቱ ለነስእ ማለቱ። ከዘ ምን ልትረኤከ፣ ለሕማም ምን ልትዓደ ሚቱ ለአምሩ። ላኪን ለዳዋሁ ለአምሩ ሐቆ ቤልና ኢአምሩኒ። ለአስባብ ናዩ ለአምሩ፣ ደዋሁ ላኪን ኢአምሩ፣ ኖሱ ቱ ለነስእ ለህላ፣ ምን ፋርማሲታት ከባሲል ነስእ። እሎም ላኪን እግሉ ሐበት ኢነፍዑኒ። ተጻወርነት እግል ካልኦት ሕማማት ቱ ለለመጽእ ለህላ፣ መሻክል ቱ ለለመጽእ ለህላ እምበር ልዳዌ ይህላን እሊ ነፈር እሊ በህለቱ። ሀል ኖሱ እሊ ደኖስከ ምን ፋርማሲታት፣ ምን ሰይደልያት ለትነስኡ መደረቱ ትበዝሕ ወለ መንፈዐቱ ክም ደዋ? መደረቱ ለትበዝሕ፣ ሐበት መነፈዐት አለቡኒ በህለቱ። ማ ሚቱ ለሕማም ናይከ እንደ ይተአምር ዳዋ ሐቆ ነስአከ፣ ምን መንፈዐት ብዲቡ እምበር መደረት። አዘ ለአከ መደረት ህቱ ተ ለለመጽእ ለህላ። አዘ እሎም ዳዋ አዘ ለሸቀዩ ለህለው እብል ለህሌናሁ ገበይ ሐቆ ገይስና ዲብ 5 ሰነት፣ 10 ሰነት እሎም ዳዋ እሎም ግልሽ ቀዊ ኮኒኒ። ናይ ብርድ አው ግንፋእ፣ ገሽለት ግንፋእ በራደት ለትመጽእ እታ ለእምብላ አሻይራ ከሆቱ። አዘ ዲብ ብዝሓም ክመ ናይ ቲቢ ሐዝ ልትርኤ፣ ናይ ናብራ ሸንሀቶም ትዳባእ፣ የመ ለበሀላ፣ ቅርጥማት ሀላ፣ መፋስል ነዓጭሞታቶም ኩሉ ውጃዕ ወዴ፣ መጢጠት ረአስ ወዴ፣ ክማ ለእምብል ህሌነ ሄኒ፣ ስዕለት ህሌት፣ መዳየገት ናይ ከሚተ ለፍንቲት ለእግሉ ለትከስስ ክእሊዲ፣ ገሽለት ግንፋእ ቱ ለእምብሉ ብሰበብ። ሰኒ፣ አዘ ኦሮ ለእሊ አሻይር ናይ እሊ ስዕለት እሊ ግንፋእ ለንብሉ ሚቱ ሐቆ ቤልና ሰልፍ ምን አዘ ዮም ሐቆ ለቫይረስ ዲብከ አታ ምን ኦሮ ዮም አስክ ሰለስ ዮም እሊ አሻይር እሊ ልትረአ በህለቱ። አዘ ሰልፍ አሻይር ምን ኩሉ ለልትረአ ሚቱ ሐቆ ቤልና እትሊ ናይ ወሪድ ናይ ከል ኩሉ ሐረክልክ ለልብል ዲቡ ቱ ለነስተብደ በህለቱ። ሐቆ ሽወያ ሀንጥሹ ለለስተብደ ለአዳም በህለቱ። ለሀንጥሽ ህጣሽ ወደ። ህጣሽ ወደ። ወግራሁ ረሺድ እብ አንፍ ለፈግር ረሺድ ህለ በህለቱ። ወንበሬሁማ ስዕለት ህለ። አዘ መብዝሕ ወቅት እሊ ግንፋእ እሊ ሐፋዘት አለቡኒ። ሐፋነት አለቡኒ። ሐዚ ይወዴን። ሐዚ ይወዴን መብዝሕ ዶል በህለቱ። እሊ ላኪን ከለ ኢንፍሉዌንዛ ገለ ልትበህል እላ፣ እለ ሐዝ ግልውደ ቀድር በህለቱ። ምስል ኢንፍሉዌንዛ ዛቱ ምተራበጥ ቡ፣ ዕላቀት ቡ። አዘ በበይኑ ቱ፣ ፍንቱይ ቱ። ለኢንፍሉዌንዛ ወለ ግንፋእ እሊ ፍንቱይ ቱ በህለቱ። ላኪን ለአሻይር ናዮም አዝሕድ ልመስሎ በህለቱ። ላኪን መብዝሕ ዶል እትሊ ግንፋእ ሐፋነት ይወዴኒ። ናይ ኢንፍሉዌንዛ ግን ላኪን ሐዝ ላዝም ሐዝ ብዲቡ በህለቱ። አዘ ላኪን ለአዳም እት ቤት እንደ ገአ ልግንት ፈላትዩ ይቀድን ላዝም ዲበ ሕክምና እንደ መጽአ ቱ ለልትፈተ በህለቱ። ተረት ናይ መአሰሳት ዓፍየት ህይ ምግል ትግባእ በ ወትቤ ክምእና ሐቆመ ገሽለት እምብል እንደ ህሌና፣ ሙምክን እንደጋግመ ህሌና ክም ዘዓት፣ ህተ ሰበት ገብአት ለአማን፣ ገሽለት በህለት እብ ብዝሔ አዳም ዲብ ሐተ ወቀት ለሓምም ሕማም ቱ። ዐደድ እለ ለከባደት ምነ ህሌት ለመደረት ላኪን ህሌት ዲበ ቀበት ለመጅተማዕ ዲብ ዓፍየቱ ልግባእ ወለ ዲብ እቅትሳዱ። ከዶር ናይላ መአሰሳት ዓፍየት ወዲብ ህይብ ናይ ተውዕያት ሄኒ ክምእና ሓጃት አው ዛሂራት ዶል ልትርኤ ምግል ልግባእ ቡ። አዜ ሰልፍ ለምሽክለት እሊ ንብሉ ለህሌና ረሺድ እሊ ለመጽእ ለህላ ሚ ቱ ሐቆ ቤልና፣ እሊ ስዕለት እሊ አዳም ሚ ቱ፣ ኩል ዶል ለቤልናተ ለአወለይት እት ቤት ቱ ለልከምከም ኦሮ ምኑ። ወሐር እሊ ናይና ሸዐብ ሐቆ ረኤናሁ፣ እሊ ናይና ሕብረተሰብ ለሔሰ ሚ ቱ፣ አዳም ኩሉ ተሐቴ ቱ ለልትአከብ። ዲብ ሞት ልግበእ፣ ዲብ ህዳይ ልግበእ፣ እት ብዕድ ሓጀት ለገብአ ሓጀት ኩል ዶል ሚ ቱ፣ ምስል ቱ። እብ ሕበር ቱ ለትገይስ ማለት ቱ። ወአዜ እግል እሊ ናይ እሊ ሕማም እሊ ምን አዳም ዲብ አዳም እግል ልትዓደ በክት ቱ ለሀይብ። ለሀይብ ማለት ቱ። እሊ ናይነ ለመነባብሮ ለናይነ ማለት ቱ። እግል እሊ በክት ለሀይብ። አዜ ኩል ዶል ሚ ቱ ንወዴ ንሕና፣ እትሊ ወዛረት ዓፍየት ልግበእ፣ ኩሉ ሆስፒታላት፣ ክሊኒካት፣ ገለ ልግበእ፣ ኩል ዶል ለደርሱ አዳም አስቡሕ መጽእ ልትገሰ። ቀደም ልትከሸፍ እተ ግሳዩ እተ OPD ሚ ወደ አርእስ እንደ ጸብጠው ኩል ዶል ለደርሶ በህለት ቱ። ከዘ እተ ሕክምና ሰኒ ሸቅል ለልትበህል ማ እግለ አዳም ሐቆ ደረስካሁ ቱ ለመሻክል ናዩ መጽእ እብ ሚ ሰበብ ልትሐላለፍ እብ ሚ ልትከላከሉ ቀድር ለአዳም ለአምር ማለት ቱ። አዘ ኩል ዶል ላኪን ለአዳም እግል ውደብ ዲቡ እትሊ ወቅት ብርድ እሊ ምስል ተሐት ቤት ሰበት ገይስ ኦሮ አዳም ሕሙም ሐቆላ እንደ ሸፍገ ምግል ውደብ ዲቡ ሕክምና እግል ጊስ ብዲቡ ስዕለት ግንፋዕ ተ ሐቆ ቤለው ለአዳም ምግል ውደብ ዲቡ እት ብዕድ አዳም እግል ልትዓደ ነፍሱ እግል ክራዕ ብዲቡ በህለት ቱ። አዘ እንደ ለሀንጥስ ልግባእ ወለኩባያ ናዩ በይኑ እግል ፈተ ብዲቡ በህለት ቱ። ማ እሊ ግንፋዕ እሊ ሚ ቤልናሁ እብ ኩባያ ልግባእ እብ አይ ሓጀ መንዲል ልግባእ ለጸበጥከሁ እብ ረሺድ ለብዲቡ ሓጀት በህለት ቱ። አው ምነ አፉከ ለፈግር አይ ሓጀት ለብዲቡ አዳም ብዕድ እዴሁ ሐቆ ጸብጠዩ ወለአዳም እዴሁ እንደ ይሐጽብ አንፉ ዒንቱ ወብዕድ ሐቆ ጸብጠ ላዝም ቱ ዲቡ ለልትዓደ። ከለአዳም ሕሙም ለህላ ነፍሱ እግል ክራዕ ብዲቡ በህለት ቱ። አዘ ግራቡ እግል ፈንቴ ብለ ነፈር ለእለ ግንፋዕ ለጻብጠ ላዝም ግራቡ እግል ፈንተ ብዲቡ ማለት ቱ። ተማም፣ ሕሳም መተቅብለትና ምስል ሻብ ሳምሶም መሓሪ ብኢዱ እብ ክሱስ ገሽለት ገነፊ ወፍንቱይ ዲብ እለ ወቀት እሊ ትትርኤ እበ ለህሌት በራደት አው ሓለት ሀዋእ ብርድት ለከስስ ቱ። ዲብ ደንጎበ ሙ ትቤ ሻብ ሳምሶም፣ እግል እሊ ዛሂረት እሊ እብ ከአፎ እግል ንዳፌዕ ምኑ ወጅበና? እግላ መጅተማዕ ሐብሬ ህይብ ክል ዶል ሰኒ ቱ። ካሰተን ክምሰላ እግለ ትቤ ዲብ ዐበይ ወዲብ አጀኒት ነአይሽ መደረት ዐባይ ለትሰብብ ዛሂረት ተ ለናይ ብርድ። ከህቱ እግል ኢለህሌ ዲብ መደረት እግል ኢልምጸእ ሐታ ያኒ አርወሐትመ እግል ትክሰር ቱ በህለት ቱ ሐቆ እት ለትደቀበት ደረጀት እንዴ ተሐመልከ ዲብ ቤትከ ሐቆመ ግሱይ ዐልከ ዲበ ለኢለትሐዜ ዲብ ብሮንካይት፣ ዲብ ብሮንካይት አዝማ ዲብ ብዕድ እቱመ ለለበጽሕ እግል ለህለ ቀድር። ያኒ ሚ እግል ንውደ ብነ ምን እሊ ዛሂረት እሊ እግል ንትሓፈዝ ወእብ ሰላም እግል ንሕለፈ ናይ ወቀት መሐደድ ሰበት ተ። አዘ እለ ወቀት እለ እብ ሰላም እግል ንሕለፈ ሐቆ ብዲብነ ሚ እግል ንውደ ብዲብነ ኩል ዶል ለነፍስነ ሐፋነት እግል ንርከብ ብዲቡ በህለት ቱ። ወእለ ሐፋነት እሊ ሚ እግል ንርከብ ቀድር ሐቆ ቤልና ክኒ ለሜትሮሎጂ ለሻርሐው ሰልፍ ለልባሳትና በህለት ቱ። ልባሳትና ላዝም ሐፋነት ለለሀይብ ልባስ እግል ንውደ ብዲብነ ማለት ቱ። ካልኣይ ህዬ ለአዳም እተ ናብራሁ እግል ለስነ ብዲቡ በህለት ቱ። አዘ ሰኒ ናብራ እግል ብላዕ ብዲቡ ወአዳም እዴሁ ለአወለይት እዴሁ እግል ሕጸብ ብዲቡ በህለት ቱ። አይ ዶል ነዳፈት። ነዳፈት፣ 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 ነዳፈት። እምበሌሁ ለአዳም እትሊ ወቅት ብርድ እሊ እት ቤት ልከምከም ንቤልና። አዘ እት ቤት እንደ ንከምከም አዳም ሕሙም ሐቆ ህላ፣ ነፍሱ ለለአምር ሐቆ ህላ፣ ነፍሱ እግል ክራዕ ብዲቡ በህለት ቱ፣ እት ብዕድ እግል አትዓድዩ። ዘኒ እብለን እንደ ወዴና፣ አዳም ምን አዳም እት አዳም ኢልትዓደ፣ ወእትለ ለወቅት እለ እብ ሰላም እግል ንሕለፋ እብለን እንቀድር። ለአወለይት ላኪን፣ አዜመ እግል ልትገመ እግለ ሸዐብ ነዳፈት ተ በህለት ቱ። ሰሮም ገለ ላኪን፣ አብዝሖት ናይላ ለበብስ ለቴልካሁ ኢፈትዉኒ። እግልሚ ምና ላብስ ለዐልካ ከነቴረት እንደ ወዴካ፣ ከዲብ ረአሳ ከሚሸት እንደ ወዴካ፣ ከበድለት እንደ ወዴካ፣ ከባልጦ እንደ ወዴካ፣ ዲበ ከነጻለት ትወንዘፍ እንደ ሌካ፣ ሐረ ምን እሊ እብ ሑድ ሑድ ዲብ ታጥቃልል አክለ ግስካካ፣ አመት አለባ ለሕፍን ለዐለት ነፍስከ ምትረክብ ህሌት፣ በራደት ትረክብ ህሌት። አደ ግኖስ እሊ መደረት ሰቦት ቡ ክም እነ ኢለአትሐዜኒ ለልትበህል በህልመ ሀለ። ክል ከሆት ያኒ። አዘ ኩል ዶል ለናምሩ ሚ ቱ፣ እት ወይቅት ለልባስካ ምዶል ለብሱ ወምዶል ተፈግሩ ግተአምር ብዲብከ። አዘ ልባስ ወዴካሁ ዐልካ፣ ላኪን ትም እንደ ቤልካ ሐቲ በሐተ ኢተፈግሩኒ። አዘ እት ቤት አቴከ ከሌከ ትትገሴ፣ ሐቆሁ ሐፋነት ለብዲቡ ቤት ከምሰልቱ ሐቆ አመርከ ግተፍቅዱ ቀድር። ማ ግትስከብ ሐቆ ገአከ ኩሉ ለልባስ ለልቤልካ አርማድዮ ለገብእ ልባስ እንደ ልባስከ ግትስከብ ይትቀድርኒ። ላኪን ኮቦርታ ህለት ቤትከ፣ ኮቦርታ ግትውዳ ሐቆ ገአከ ልባሳት እሊ ኢለትሐዜካን በህለቱ። ላኪን አዳም ክን ለቤልካሁ ሚ ቱ መሻክል ለብዲቡ፣ እሊ እንደ ወዴና እንገይስ ኩሉ ኩሉ ሐር ላኪን ምን ግለፍ ግሩማ ለልብል ህላ። ላኪን ሰልፍ ሚ ተ ዓፍየት ተ ለለትሐዜከ በህለቱ። አዘ ቀደም ሕማም መትከናከኖት ቱ ለለትሐዜ። ከእንደ ኢትሐምም ክትከናከን ብዲብከ እምበር ሐቆ ሐመምከ ሐመምከ ቱ። ግሩም፣ ሻብ ሳምሶም መሓሪ ብኢዱ ዲብ ፈሬዕ ውዛረት ዓፍየት ዲብ አቅሊም ዐንሰባ መስኡል ቅስም መታብዐት ሕማም ቲቢ። እብ ስሜትና ወእብ ስሜት ኩሎም መተንስየትና እላ ተክልፈት እላ እንደ ወዴካ ምን ከረን ዲብ አስመራ እላ ሐብሬ እላ እግል ተሀብ እብ ምጽአትካ እግል ነሐምደካ እንፈቴ ወዲብ ሽቅልካ ህዬ ዐውቴ ወሰርገል ንተምነ እግልካ ወሽኩረን። አሚን። ወእግልኩም ሽኩረን። ሕሳም መተቅብለት በርናምጅ ገለብ ደሐን እግል ዮም እዱልያም ለዐና በርናምጅ ገለብ ደሐን ዲብ እለ እትሙማም ህሌነ። ሳምን ሓሪት እብ ብዕድ አርእስ ምን እሊ በርናምጅ እሊ እግል ንምጸኩም ተ። እስኩ ደሐን ወሰላመት እግል ከሊነ ዲብ ንተምነ ንሳረሕ ምንኩም።